ངའི་མིང་དཀོན་མཆོག་རྣམ་རྒྱལ། ཡ་དེ་ནས་ཨ་ཞང་ང་ལ་ཁྱིམ་ས་ག་རུ། ངའི་ཁྱིམ་ས་ཁྱེད་ད་ཨ་ཐུག་ལ་ཌས་བིན་ཅོ་ས་དེ། གང་ཁྱེད་དེ་ནས་ཁྱིམ་ས་ཕངས་སེ་ལོ་ང་དང་སི་མེན་ལ་བརྩིགས་ཏེ་སྒོར་སྒོར་ཅོས་ཏེ་དེ་ནས་ཁོ་ཁྱིམ་ས་ཚང་མ་ཕངས། ད་སང་ཕངས། ད་སང་ཕངས། དེ་ནས་དེ་ཁ་གནོད་སྐྱེལ་ཅི་འདུག། དེ་ཁ་ནས་གནོད་སྐྱེལ་ཏེ་འོ་ལེ་ན། ཙམ་ཞིག་ཁྱེད་དེ་ན་ང་ཏང་ཡི་ཁྱིམ་ས་ཡི་ཁྱེད་དང་དང་དེ་ནས་པ་ལ་སི་ཊིག་མང་པོ་ཐེབས། པ་ལ་སི་ཊིག་ང་ཏང་ར་བར་མ་མང་པོ་དེ་ན་དེ་ན་ང་ཏང་ཅི་ང་ཏང་མི་མང་སེ་ཅི་ང་ཏང་ཀོ་ལ་དེ་ཁྱེད་དེ་ན་མང་ཆེ་དེ་ནས་ར་བར་ན་ཡོད། དེ་ན་ང་ཏང་ཝ་ཟིན་པོ་ལ་ན་པ་ཝ་ཟིན་པོ་ཁྱེད་དེ་ན་པེ་ཀིང་པོ་ར་བར་ན་ཡོད། ཊུཐ་བྲ་ཤ་ཏང་ན་པ། ཊུཐ་བྲ་ཤ་པོ་ཁྱེད་དེ་ན་ང་ཏང་ར་བར་རེ་ན་ཡོང་། དེ་ན་ཙོགས་ང་ཏང་དང་དེ་ནས་ཅ་པལ་དེ་ན་ཙོགས་ང་ཏང་གོན་ལག་ཚང་མ་མང་ཆེ་ནེ་ལོན་ན་ཅོས་ཁན་སོང་པ་སང་དེ་ཚང་མ་ཁྱིམ་ས་རུལ་ཅེས་ལ་མ་ཁག་པོ་ཆ་སོང་པ་སང་ང་ཏང་ཙམ་ཐུབ་དེ་ཚང་མ་ཉན་ན་མང་ཆེ་ང་ཡི་ཁ་ཐང་གོ་ར་ཁ་ཌ་ཅོས་ཏེ་ཁ་ཌ་ཅོས་ཏེ་ཁ་ཌེ་ན་པེག་ཅོས་ཏེ་སུབ་ཅེས་མ་ནེ་དེ་ན་ང་ཏང་མང་པོ་ཅིག་དེ་ནས་མེ་གཏུག་བཏང་ན་དེ་ནས་ལ་ལུ་ད་ཨི་ང་ཏང་ཁོར་ཡུག་ཚང་མ་མ་སོག་པོ་ཆེ་ཆེ་ཡོད་དེ་ན། སོང་པ་སང་ང་ཏང་འོ་དེ་འོ་ན་དེ་འོ་ཆ་དགོས་ས་ནོག་ཀ་ཁྱེད་དེ་ན་ང་ཏང་ཁྱིམ་ས་ཚང་མ་ཙམ་ཐུབ་མི་ཐུབ་ཅེ། དེ་ན་ང་ཏང་སང་རྒྱ་བཏང་ནོག་ཀ་སང་རྒྱ། སང་རྒྱ་བཏང་ན་ང་ཏང་སང་ས་ལ་ནོག་དེ་ན་ང་ཏང་དེ་ནས་གྲིབ་པ་ཚང་མ་སང་ཆེ་ཆེ་སེ་དེ་ནས་ཅི་ག་ཡོད་དེ་ན་སང་ཆེ་སེ། དེ་ནས་ར་བར་ཅིག་བཏབ་ན་དེ་ན་ང་ཏང་ཙམ་ཞིག་ཚིག་ཏུ་ཆ་ཡོད། ཆེ་ཆེ་ན་དེ་ཚང་མ་མེ་བས་མི་ཐུབ་ཅེས། མ་ང་ཏེ་འོ་དེ་ཁྱིམ་ས་ཚང་མ་བདེ་མོ་ཅོས་ཏེ་ཅི་ག་ཅོ་ཅེས་དག་ས་ད་ང་ཡ་ཐུར་ལ་ཕང་ས་ཅོས་ཏེ་འོ་དེ། ཕན་ཐོགས་ཅི། ཕན་ཐོགས་ཁྱིམ་ས་ཁ་ནས་མ་ནས་ཕན་ཐོགས་མེད་དེ་ན། ཅི་ཟེར་ན་ཁྱིམ་ས་ཁ་ནས་མ་ནས་ང་ཏང་དག་ས་ཙམ་ཞིག་གི་ང་ཏང་མི་མང་སེ་ངའི་དངུལ་ལངས་ཟེར་ཙམ་ཞིག་བཀོལ་ལ་ནང་དེ་ཚང་མ་གནོད་སྐྱེལ་མ་ནས་མ་ནས་མེད་དེ་ན། ད་ང་ཏང་དེ་བོ་ཡོང་ནོག་རི་སའི་ཀལ་ཅོ་ཅེས་ཡོང་ནོག་ང་ཡང་དུ་བ་ར་ཅོ་ཉན་ན་ནོག་དེ་བོ་ང་ཏང་ལག་སོགས་སེ་ནང་མ་ནས་མི་ཤིན་ནང་རྒྱ་ལ་ཡོད་ན་དེ་ནས་དེ་བོ་ཡང་དུ་བ་ར་ང་ཏང་རི་སའི་ཀལ་ཅོ་ན་དེ་ནས་དེ་བོ་ཕན་ཐོགས་ཡོང་ཤེས་ཆེ་ཟེར་ནོག་དེ་མེད་ན་དག་ས་ཚུགས་པ་ཕན་ཐོགས་ཅང་མེད་དེ་ན་གནོད་སྐྱེལ་རྐྱང་རྐྱང་ཡོད་དེ་ན་ཁྱིམ་སའི་ཁ་ནས་མ་ནས་ཁོར་ཡུག་ནང་ཅི་ཚང་མ་ཧྲན་ཏེ་ནོག་དེ་ཉན་ན་ང་ཏང་མི་དཔེ་ལང་ན་ང་ཏང་ཨིན་ན་ཞེ་ཅུ་ཀུ་ལེ་ཁ་ཏ་ན་ང་ཏང་ང་ཡ་ཆུན་ཟ་ན་དེ་ནས་ཨི་ཆུ་ཚང་མ་ཕརསྟ་ཀ་ལཱས་ཡོད་དེ་ཀ་ནས་འཐུང་ན་འཐུང་ཉན་ཏེ། ད་ཏག་ཏག་ངེས་ཅི་ལྟོས་སོང་ཨ་ཚང་མ་ཆུ་ཚང་མ་འཐུང་ཉན་ཅེས་ཤིག་འདུག་ཨ། ར་བར་ནང་མི་འདྲ་མི་འདྲ་གང་སེ་མི་ར་འོ་དེ་སོང་པ་དེ་བོ་གནོད་སྐྱེལ། ཡ་ཇུ་ཧེ།